ປາໝຶກຍັກ ໂອ້ໂຫ. ສະບາຍດີທຸກຄົນເນາະ ມື້ນີ້ກະມາຄລິບໃໝ່ເລີຍຄັບ ແບບເກົ່າ ກິນອີ່ຫຍັງກໍຕ້ອງໄດ້ຣີວິວ. ມື້ໜ້າຊິເຂົ້າຣີວິວຢູ່ຫ້ອງນ້ຳ ແຕ່ມື້ນີ້ມາຣີວິວເລື່ອງກິນເນາະ. ຫາກໍລຸກກຸງເທບມາ ຈາກອຸດອນມາ ຫັ້ນແຫຼະ ຂ້າມມາ. ແຕ່ມື້ນີ້ນີ້ມານີ້ ທຳນ້ຳจิ้ມເອງເຫຣີຄະ? ວ້າວ ຂາວຈຸງເລີຍ. ແຊບໆ ຈັບກ່ອນເດີ. ໂຕໃຫຍ່ຂະໜາດນີ້ ໃສ່ເກືອບໍ່? ນີ້ນ້ຳປານີ້ ເອົາໄວ້ ອັນນັ້ນມັນບໍ່ແຊບ. ຕິດປາກມັນ ຈັບໄດ້ບໍ່? ຈັບໄດ້ ມາຊິປາດໃຫ້ເບິ່ງມາ. ມັນຊິບໍ່ຟູໝຶກໃສ່ເຮົາບໍ່? ບໍ່ຟູແລ້ວ ມັນຕາຍແລ້ວ. ມາ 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 ໂອເຄ ມາ ມາເບິ່ງການລາກ ນີ້ ລວກກ່ອນຄ່ອຍຫັນຄ່ະ ໄມ່ງັ້ນມັນຈະ ລວກກ່ອນໃຊ່ໄໝ? ໃຊ່ ໄມ່ງັ້ນມັນຈະເລະ. ເຮີ້ຍ ສະແດງວ່າບໍ່ຮູ້ ສະແດງບໍ່ຮູ້ ແມ່ຄົວ ແມ່ເລືອກ. ລະວັງນ້ຳມັນດຳມັນເຍີະ. ພິເສດເດ້ ຊື້ຮານີ້ຄືໄດ້ແມ່ຄົວແຕ່ປະເທດໄທມາເລີຍຄົນໜຶ່ງ. ຊື້ປາໝຶກແລ້ວກໍແຖມແມ່ຄົວມາດ້ວຍ. ເອົາຕາມັນອອກກ່ອນ. ອໍ ມີ ເອົ້າ ຕາມັນຢູ່ຫັ້ນຫວາ? ຕາຫຼືຫົວ? ຕາມັນ. ມີອີກນະຄະ. ອັນນັ້ນຄືທໍ່ໝຶກ. ອັນນີ້ຍັງກິນໄດ້ບໍ່? ກິນບໍ່ໄດ້. ທໍ່ໝຶກ ທໍ່ໝຶກມັນ ທໍ່ໝຶກ ທໍ່ໝຶກ. ມຸມນີ້ ໜວດມັນຄືບໍ່ຍາວຄືເຫັນໃນຄລິບ. ແລ້ວເຮົາກໍໄປທຳການລວກ. ອັນນີ້ມັນຈະມີຫຼາຍແບບເດ້ ນີ້ໂຕ. ອໍ ໜວດ. ມາ ຊິລ້າງກ່ອນ. ນີ້ປາໝຶກມັນຈະມີຫຼາຍແບບເນາະ ຄືເຮົາຮູ້ຫັ້ນແຫຼະ. ປາໝຶກແບບໜຶ່ງກໍຄື ປາໝຶກກ້ວຍ ຂຽນແລ້ວມັນລຶບບໍ່ອອກ. ປາໝຶກອີກແບບໜຶ່ງ ຂຽນແລ້ວລຶບອອກ. ອັນນັ້ນນ້ຳໝຶກ. ອັນນັ້ນບິກເພີດແລ້ວອັນນັ້ນ. ນີ້ເຮົາລ້າງໃຫ້ສະອາດກ່ອນເນາະ. ເຖິງວ່າມືຄົນເຮັດນີ້ຈະບໍ່ສະອາດກໍຕາມ ແຕ່ວ່າເຮົາກໍຕ້ອງລ້າງ. ກິນດິບໄດ້ບໍ່? ໄດ້ ຄັນກິນນະ. ແຂ້ວມັນຫວາອັນນີ້? ອັນນັ້ນຄືໜວດມັນນະ ຟຶງມັນ ອັນບ່ອນຈັບຕິດໆນັ້ນເດ້. ປຸ້ມແມ່ເຫຼັກມັນອັນນັ້ນ. ໂອ້ ໂຕໃຫຍ່ມາກ. ຈັກໂລ? ໂຕລະໂລປາຍພຸ້ນບໍ? ໂລປາຍ ເປັນໂລ ເປັນໂລ. ມາ ດຽວມາເບິ່ງຂັ້ນຕອນຕໍ່ໄປ. ມື້ນີ້ພະແນກອັນນີ້ກໍ ພະແນກເຮີດບໍ່ຢູ່ເນາະ ແລ້ວກະພະແນກຫຼິ້ນເກມກໍບໍ່ຢູ່ ຢູ່ແຕ່ພະແນກພໍ່ຄົວ. ອ້າວ ເຮີດມາອີກຄົນໜຶ່ງເລີຍ. ແຕ່ວ່າມີຄົນມາປ່ຽນມື້ນີ້. ນີ້ພໍ່ຕຳແຈ່ວ ແຈ່ວນີ້ໃສ່ເລີຍ. ເອົາຫອຍ ເອົາຫອຍ ຜັກຕຽມ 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 ໝາກເອືອດ ເກືອ ແປ້ງນົວ ເກືອ ແປ້ງນົວ ນ້ຳຕານ. ຜັກຕຽມກະກະທຽມຫັ້ນແຫຼະ ພາສາວຽງຫັ້ນນະ. ໝາກເອືອດກະໝາກເຜັດ. ໂອເຄ ແລ້ວກະໝາກນາວເນາະ. ດຽວນຳ ຊີມນະ ເອົາມາຂັ້ນຕອນຕໍ່ໄປ. ນີ້ຄືຫອຍແຄງນະ ຫອຍແຄງນະຄັບ ຫອຍໄມ່ແຂງ ແຕ່ມັນຕາວກົ້ນຢູ່ ພາສາໄທປົນລາວ. ຖ້າຫອຍແຄງມັນຕ້ອງຢູ່ຢ່າງນີ້ ນີ້ຫອຍແຄງ ນີ້ ຖ້າຕົວໄຫນມັນຢູ່ຢ່າງນີ້ ເຂົາຮຽກວ່າຫອຍນອນ. ເອົາແລ້ວບັດນີ້ ອັນນີ້ຫອຍນອນແຄງ ເອົາແລ້ວ. ອັນນີ້ລວກແລ້ວເນາະ ລວກແລ້ວ. ໂອ້ ໂຕໃຫຍ່ອັນນີ້ນະ ໂຕໃຫຍ່ຫຼາຍ. ຕອນນີ້ເຮົາກໍລວກຮຽບຮ້ອຍແລ້ວ ແມ່ນຝີມືຂ້ອຍເອງເນາະ ຂ້ອຍລວກຮຽບຮ້ອຍແລ້ວນີ້. ແລ້ວຂ້ອຍກໍຈະມາຊີມໃຫ້ເບິ່ງວ່າ ໂອ້ຍ ຊິຕົກ ຝີມືເປັນຈັ່ງໃດ. ກ່ອນອື່ນເຮົາຕ້ອງມາລ້າງມືກ່ອນເນາະ. ເອົາແກ້ວອັນນີ້ ຖ້າມີແຜ່ເຊັດກໍເຊັດແຜ່ເຊັດດີກວ່າ ແຕ່ຖ້າບໍ່ມີກໍໂຊກນີ້ແຫຼະ. ດຽວຈະລອງຊີມວ່າຫອຍໂຕໃຫຍ່ ຫອຍແຄງນະຮະ. ໂອ້ໂຫ ນີ້ເຂົ້າມາເບິ່ງໃກ້ໆ ເຫັນບໍ່? ໂອ້ໂຫ ສົດມາກເລີຍ. ເບິ່ງ ມັນໂຟກັສໃກ້ໆ. ເຮົາຕ້ອງມາລອງແຈ່ວນະຮະ. ມື້ນີ້ເຮົາຈະມາພຣີເຊັນເປັນພາສາໄທປົນລາວນະຮະ. ສະຫວັດດີຄັບທຸກຄົນ ວັນນີ້ຜົມຈະມາລອງຈິ້ມນ້ຳຈິ້ມແລ້ວນະຮະ. ນ້ຳຈິ້ມສູດເດັດຂອງເຮົາກໍໄມ່ມີອະໄລມາກ. ຕຳເອງໃຊ່ໄໝ? ນີ້ກໍຕຳເອງຄັບ ຫຼັກຖານເຫັນຢູ່ໂທໆ ເຫັນຢູ່ຕາເຕັນໆ ອັນນີ້ແຫຼະ. ແລ້ວເຮົາກໍລອງຈິ້ມດູນະຮະ. ທຳເອງທຸກຢ່າງ. ແຈ່ວບໍ່ ລອງຜົນສຳເໜືອແລ້ວບັດນີ້. ແຊບຢູ່ ແຕ່ວ່າໂຕທຳອິດບໍ່ຮູ້ເລື່ອງ ເອົາໂຕທີສອງ. ມັນມີອັນເຜັດໆ ຂົມໆ ນິດໆ ບໍ່ຮູ້ວ່າຂົມຫຍັງ. ໂອ້ໂຫ ຕົວອະໄລຈະໃຫຍ່ຂະໜາດນີ້. ເຈົ້າກໍຈັບແຈ່ວມາພີ້ດູ ຄຸຍໃຫ້ເຂົາເບິ່ງເລີຍ. ເອົາມາຊາມເລີຍ. ນ້ຳແຈ່ວ ມັນຕ້ອງມີຫອມ ຫອມປ້ອມ ມີບໍ່? ບໍ່ມີບໍ່? ບໍ່ລ້າງເທື່ອ. ເອົາຂອງພໍ່ມາໃສ່ ບໍ່ມີ. ມັນຕ້ອງມີຜັກຫອມກັບ ແຕ່ວ່ານີ້ເຮົາຊິມຊື່ໆເນາະ ຊິມຈົນອີ່ມ. ໂອ້ໂຫ ສຸດຍອດ. ດຽວຂ້ອຍຊິມາລວກປາໝຶກໃຫ້ເບິ່ງ ແລ້ວໄປຊິມປາໝຶກເນາະ. ອັນນີ້ຖືວ່າສຸດຍອດ ຝີມືຂ້ອຍເອງແຫຼະ. ຕອນນີ້ເຮົາກໍນ້ຳເດືອດແລ້ວນະຮະ ຮ້ອນແລ້ວ ນ້ຳຟົດ ນ້ຳຟົດໄຕເຮົານະ ເຮົາຈະມາລວກປາໝຶກຍັກກັນ. ໂອເຄ ຕອນນີ້ເຮົາກໍຈະມາລວກປາໝຶກກັນນະຮະ ປະມານ 1 ກິໂລກວ່າ ໄທປົນລາວແລ້ວບັດນີ້ກູ. ລວກ ບໍ່ຕ້ອງລວກດົນເດີ. ໂອ້ໂຫ ໂອ້ໂຫ ປາສ່ຳໄກ່ເລີຍ ສ່ຳເປັດ ແມ່ນໄກ່. ຖ້າວ່າລວກດົນ ມັນຈະຫຍາບ ແຂ້ວຊິຫັກ. ເທັກນິກ ເທັກນິກ ເຂົາຕ້ອງລວກແລ້ວເຂົາມານັອກນ້ຳເຢັນນະຮະ. ປິດໄວ້ ປິດໄວ້. ສະເພາະຄັນປິດມັນກະ ເອົາ ປິດໄວ້ ປິດກະປິດ. ດຽວເຮົາອັດຝາໄວ້ປະມານຈັກ 10 ຫາ 20 ນາທີ ແປັບໜຶ່ງ ໜ້າຈະບໍ່ຮອດດອກ ເພາະວ່າລວກດົນແລ້ວມັນຊິຫຍາບ. ດຽວເຮົາມາຊິມກັນເລີຍ. ເຮົາຕ້ອງປີນມັນ. ໂອ້ໂຫ ໂອ້ ຢູ່ໃຕ້ວ່າເຂົາວ່າມີຫຍັງນ້ອງປາຜາ ຜົງສາລີຕິນັ້ນ ສາລີຫວາ ເຂົາເຈົ້າແຊ່ນະ ຄືວ່າ ໂອ້ຍ ຢູ່ຈຳປາສັກ. ໂອ້ໂຫ ປານເປັດ. ປິດແລ້ວຫວາ? ປິດລະ ຂ້ອຍວ່າມັນໄດ້ແລ້ວ ເດ້ ໜວດມັນບໍ່ເອົາລົງ. ນີ້ຄືອະໄລນະ ຫົວປາໝຶກ ແລະກໍໜວດຂອງມັນນະຮະ. ຕອນນີ້ເຮົາຈະພູດໄຕປົນຊຳເໜືອແລ້ວນະ ຜົມງົງກັບຕົວເອງ. ອ້າວ ຄຸນໂບໄມ່ຕ້ອງທຳ. ນັ້ນຄື ອັນນີ້ຄືອະໄລວະ? ອັນນີ້ຄືໜວດຂອງມັນ. ທຳແກງເໜືອອະລ່ອຍມາກ. ໃຊ່ໆ ນີ້ໆ ເຮົາຕ້ອງພູດໄປຊິມໄປນະຮະ. ໜວດ. ນ້ຳຈິ້ມສູດເດັດນະຮະ ໄມ່ເດັດ ບໍ່ເດັດອີ່ຫຍັງດອກ ມີແຕ່ໝາກເອືອດກັບກະທຽມ ກະບີບມະນາວຊະໜ້ອຍໜຶ່ງ. ເຮົາຕ້ອງປອກໄປແລ້ວກະ ຄືຕອນນີ້ເຮົາກະປາດໄປແລ້ວ ເຮົາກະຈະຊິມໄປນະ. ນີ້ເຂົາເຮັດຄລິບເນາະ ອັນນີ້ເນາະ. ເອີ ສຸດຍອດ. ເຮົາຈະຊິມນ້ຳຈິ້ມໄປພ້ອມໆກັນ ຊິມລົດຊາດຂອງປາໝຶກເນາະ. ເມື່ອກີ້ເຮົາຊິມໄປແລ້ວຫອຍແຄງ. ໂອ້ໂຫ ຊິມລະ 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 ຊິມແລ້ວ ຊິມເລີຍ. ໂຫ ນ້ຳຈິ້ມ ນ້ຳຈິ້ມເຮົາເຮັດເອງມັນຈະແຊບກວ່າຊື້ຊີຟູດ. ຍອດ ໄປກິນກັນ. ໜຶບໆໆ ມັນບໍ່ຄືປາໝຶກເລີຍນະ. ນີ້ ເອົາເລີຍ. ນີ້ ຕອນນີ້ເຮົາກໍໄດ້ກິນແລ້ວ ໄດ້ກິນແລ້ວ ແຕ່ວ່າໝຸ່ນໜ້ອຍໜຶ່ງ ເຂົາຊອຍ ມັນຢ້ານມັນຍາວ ເຂົາເລີຍຊອຍໝຸ່ນ. ເຮົາຈະບໍ່ພິຖີພິຖັນ ເພາະວ່າໃຊ້ມືລ້ວນໆ ແຮນເມດ ຍັດເຂົ້າປາກ. ນີ້ ຕ້ອງຫອມ. ໜວດມັນຢູ່ໃສວະ? ໜວດຄົນນີ້ບໍ່ມັກ ແຕ່ມັກໜວດປາໝຶກນີ້. ຊ່ຳແຈ່ວນີ້ນະ. ປາທະເລເຫາະ? ເຈົ້າບໍ່ເອົາໄມ້ໃສ່. ຄືງຽບກັນໝົດແລ້ວບັດນີ້ ມີໃຜປາກ ຫອຍແຄງ. ປ່ອຍໃຫ້ເຈົ້າກິນກ່ອນ. ກິນຊິ ນີ້ ບໍ່ກິນເລີຍ. ລອງມາຊະວິ. ໂອ້ບໍ່? ດຽວເອົາ ບໍ່ໄດ້ກິນຫຍັງເລີຍນີ້ ຂ້ອຍຊິກູນໃຫ້ເບິ່ງ. ເລີ່ມຮູ້ສຶກ ເລີ່ມ ຕອນນີ້ກໍເວລາໃນ 10 ນາທີແລ້ວນີ້ ແຄ່ພໍກິນປາໝຶກອັນນີ້ ບໍ່ໄດ້ພໍຢ່າງອື່ນນີ້. ຕອນສຸດທ້າຍ ເອົາຫຍັງດີວະ? ອັນນີ້ກໍວາຊາບິ. ນີ້ຝີມືຂ້ອຍລ້ວນໆເລີຍນີ້ ບໍ່ໄດ້ໂມ້. ອັນນີ້ຝີມືຂ້ອຍນະ ແຕ່ຄັນແມ່ນຝີມືຂ້ອຍແທ້ແຊບກວ່ານີ້ ແຕ່ອັນນີ້ແມ່ນຄືວ່າຄົນແຖວນີ້ແຫຼະເຮັດເນາະ ແຕ່ວ່າກໍແຊບຢູ່ ແຊບຢູ່. ຖ້າຜູ້ໃດຢາກກິນເນາະ ອັນນີ້ຕ້ອງໄປຫາຊື້ເອງ ຫຼືວ່າເຮັດກິນເອງ. ຂ້ອຍກໍມີແຕ່ວ່າເຮັດໃຫ້ກິນ ກິນໃຫ້ເບິ່ງເທົ່ານັ້ນແຫຼະ. ຢາກກະມີແຕ່ເບິ່ງ ຄັນບໍ່ຊື້ມາກິນ. ຈົບຄລິບພຽງເທົ່ານີ້ເນາະ ຖ້າຜູ້ໃດຢາກກິນໄປຊື້ເອົາ.